ວັດດີທຸກທ່ານ ທຸກທ່ານນະຄະ. ເຂົາຫຸງກັນນ້ຳປາມາເກມລາບລ້ຽງມື້ນີ້ ຕັກໃຫ້ມັນຄົບຄົນເຮີ້ຍ. ບໍ່ ເຂົ້າເຈົ້າເບິດເລີຍ ຂ້ອຍຊິກິນອັນ ຢ່າຕັກໃຫ້ຫຼາຍ ມາເຕັງ. ເຈົ້ານີ້ຢ້ານອ້ວນບໍ່? ເອົາເຮີ້ຍ ຖ້ວຍ ມີອະໄລບ້າງ? ຖ້ວຍມານີ້ເຮີ້ຍ. ເອົາຖ້ວຍ ຕົ້ມ ຕົ້ມ ຕົ້ມແຫຼະ ກິນຜັກທີ່ປູກໄວ້ແຫຼະດີແລ້ວ. ນີ້ ນີ້ກໍປູກ ເຂົ້າໜຽວ ກິນຊື່ ໝູກໍບໍ່ໄດ້ຊື້ເດ້ ບ່າວວົງຊື້ມາ. ຈ້າ ຂອງແນວລາວວ່າ ຕຸນ ຂອງແນວລາວຢ້ານໄດ້ກິນແກງໜໍ່ໄມ້ດູ. ປານນັ້ນຍັງຕື່ນສວຍແລ້ວກໍ ເອົາເຮີ້ຍ ຕັກອອກນີ້ຕິ ເອົາໝໍ້ມາຕັກອອກນີ້ຕິ. ເອົາໝໍ້ນີ້ກໍໄດ້ເນາະ ໝໍ້ພັນປີ. ຕົ້ມ ໝໍ້ອັນນີ້ກໍແຕ່ສະໄໝຍາຍລວຍເອົາຜົວໃໝ່ມາແຕ່ຈີນໄດ້ໝໍ້ນີ້ນັ້ນ ມາແຕ່ຈີນ. ໝໍ້ຈີນເດ້ນີ້ນະ ເຈົ້າເອີຍ ໝໍ້ກັບໝໍ້ຈີນ. ໂອ້ຍ ຮ້ອນ ຂໍໂທດເດີພີ່ນ້ອງເດີ ກາຍໜ້າກາຍຕາ ວ່າຊັ້ນວ່າຊີ້. ທີໜຶ່ງມັກອັນ ຄືກິນ ກາກິນກະບືພ້ອມເວີຍ. ຮະ? ກິນບັກໜຶ່ງ ໜຶ່ງອຶ. ໂອ້ຍ ເອົາກ່ອນ ກິນເຂົ້າກັນເດີພີ່ນ້ອງເດີ ມາເດີທຸກຄົນ. ສີມີໂມເສິກ ເປົ່າສິງທຽນ. ກາບສະບາຍດີເດີຈ້າ ສະບາຍດີພີ່ນ້ອງຈ້າ. ກິນຜັກແຫຼະ ດີຕໍ່ສຸຂະພາບ ປູກໄວ້ຫຼາຍກໍຕ້ອງກິນ. ເຂົ້າ ມາ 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 ເຂົ້າອີ່ຫຍັງລະ? ເຂົ້າເພິ່ນກໍຫໍ່ມາຢູ່. ເຂົ້າກໍຈະຖືມາເອງເດ້ ຫຸງເຂົ້ານີ້ນະ ຫຸງເຂົ້າກິນກັບອາຫານໄທ ກິນມາຈ້ຳກັບເຂົ້າໜຽວ. ໄປນະ ຢ້ານອ້ວນ. ອ້າວ ເຂົ້າໜຽວເດີອ້ວນ ອ້ວນ ປອກກັບເຂົ້າໜຽວເດີ ຖ້າເປັນໂລກກະປອກກິນເຂົ້າຈ້າໄດ້ແຮງດີ. ຜັກບຸ້ງແຊບບໍ່? ເຂົ້າເຊົ້າຕິເດ້ເຮີ້ຍນະເວີຍ. ຈ້າ ມື້ຄືນນີ້ນອນ ໂອ້ ປວດຫົວ. ຊ່ວງນັ້ນຂ້ອຍໂທປຸກນີ້ຕື່ນ ແລ່ນໜີຝົນມື້ວານ. ຈະນອນເດິກບໍ່ແມ່ໃຫຍ່? ຈະກຸ້ມເອົາ 3 ທຸ່ມບໍ່? 3 ທຸ່ມ ອາກາດມັນດີຕົວະເນາະ ມັນເຢັນ ພາກັນນັ່ງຫຼິ້ນ. ອາກາດມັນດີກໍນອນຕື່ນສວຍແດ່ຈັກໜ້ອຍ ອາກາດຈະໄດ້ປອດໂປ່ງ. ມັນບໍ່ສວຍຈັກໜ້ອຍ ແລ້ວມັນສວຍອີ່ຫຼີ 9 ໂມງ. ເຈົ້າບໍ່ປຸກລາວເຮີ້ຍ. ເພິ່ນຕື່ນມາກ່ອນ ເພາະວ່າມານັ່ງຖ້າຢູ່. ເຮີ້ຍ ໂທປຸກເຂົາ ລືມ ເຖົ້າ ເຖົ້າ ກິນເຂົ້າ ກິນເຂົ້າແລ້ວເຖົ້າ ໄປຫາຖ່າຍຄລິບຖ່າຍເງິນຊິ ລືມ. ແລ້ວກໍລຸກກ່ອງແກ້ງ ແລ້ວກໍລຸກ ແຕ່ຂະໜາດບອກວ່າເຮີ້ຍໆ ກໍຍັງ ຍັງຕື່ນເນາະ. ຍັງມີຄວາມສຸກ ຍັງມີຄວາມສຸກ. ອັນນີ້ກໍເຖົ້າ ເຖົ້າ ດຽວກໍຈະມາຍິ້ມຍົວ ເຈົ້າຂອງ ຍິ້ມຢູ່ບໍ່ ໃຜກໍເອີ້ນເຖົ້າ. ມັນຢູ່ໃນໄວທີ່ຕ້ອງເປັນເຈົ້າຂອງ. ແມ່ນກໍແມ່ນໜູ ຢ້ານປາກແຕກຢ່າມາເອີ້ນ. ເອົາ ເຂົາເອີ້ນເຖົ້າເດ້ ເຂົາບໍ່ໄດ້ຂຶ້ນອັນນັ້ນເດ້ເວີຍ. ເຖົ້າ ເຖົ້າເລີຍ. ໂອ້ຍ ເຈົ້າເຖົ້າຢູ່ ບໍ່ຢາກໄດ້ຍິນ ບໍ່ຢາກໄດ້ຍິນ. ຊິຫັກຕື່ນ ແລ້ວກໍຊິສະດຸດ ສະດຸດທາງຫງາຍເລີຍແຫຼະ ສະດຸດທາງຫງາຍເລີຍ. ນອນຈັກໂມງມື້ຄືນ? ແຈ້ ແຈ້ ມື້ຄືນນີ້ฉัນນອນຕັ້ງແຕ່ທຸ່ມ 1 ນອນໄວກໍດີ. ຕື່ນເຊົ້າ ຄຳບອນລຸກ ໄອ້ບອນ ເຮັດວຽກແມ່ນເມື່ອຍຈັ່ງນອນງ່າຍ ໄອ້ບອນລຸກ ໄອ້ບອນ ເນາະ ເມື່ອຍເມື່ອຍແລ້ວ ເດິກກໍນອນບໍ່ໄດ້ຫຼັບ. ເຮັດວຽກໃໝ່ນອນໄວໝົດ. ບັກເຂືອເພິ່ນນະກະຫວານນະ. ປານນັ້ນຢ້ານເຄັມ ຢ້ານເຄັມກໍເລີຍຈາງຊະ. ອີຫຍັງຈາງ? ຕົວໃດ ຈາງ? ໝູເຮັດນະຈາງນີ້ ຈາງ. ເພິ່ນບໍ່ກິນຈາງ ເຮັດເຄັມ. ກໍເຜື່ອກັນເນາະ. ເຜື່ອກັນໄປເຜື່ອກັນມາ. ເບິ່ງມັນເປັນແບບມະເຂືອຍາວນະ ບໍ່ໄດ້ເຄີຍກິນປານໃດເດ້. ມະເຂືອມັນອອກລົດຊາດຫວານ. ມະເຂືອອອກລົດຊາດຫວານ ແລ້ວມັນໄດ້ຕັດ ມັນຕ້ອງປຸງໃຫ້ໄດ້. ເຂົາເຜົາເນາະ ເຜົາໃສ່ແລ້ວກໍໂລຍໃສ່ກິນນະ. ມັນກໍແຊບຂອງລາວຢູ່. ມັນກັບມະເຂືອມັນອອກຫວານໆ ໄດ໋ມະເຂືອ. ແຊບແບບສະບັບລາວ. ແຊບເດ້ມະເຂືອມາແລ້ວ. ເຜົາແລ້ວກໍເຮັດນ້ຳຈິ້ມໝູສັບລາດ ແຊບ ກວ່ານ້ຳຈິ້ມເປັນແຈ່ວ ຕຳແຈ່ວຫວານ. ເຜົາກ່ອນ. ເຂົາທອດກັບນ້ຳພລິກກະປິກະແຊບ. ແລ້ວເຂົາຈ້າງກໍມີເຂົາເຮັດອີກລະ ຄັນບໍ່ເຮັດເຂົາກໍບໍ່ມີເງິນ ໃຜຊິຈ້າງຂາຍກໍໄດ້. ເຂົາເຄີຍເອົາ ເຄີຍເລີຍ ເຂົາມາຖາມເຮົາ ເຂົາກໍບໍ່ໄດ້ມີແນວກິນມາດອກ. ເອີ ຈັ່ງວ່າເຮັດແນວກິນເປັນແນວທີ່ສອນ ເຮົາໄປໃສແລ້ວເຮົາຍັງບໍ່ຢາກຍາກ ແລ້ວເຮົາຈ້າງສ້າງແລ້ວກໍບໍ່ຢາກຍາກ ເຮົາກໍຢາກໃຫ້ເຂົາຈ້າງຂາດໄປເລີຍ ກັບເຂົ້າເຂົາເອງ ມັນແລ່ນຫາ ມັນຍາກໄປ. ແຕ່ວ່າເຮົາມາກິນແບບ ເປັນສຸກກິນແຕ່ລະມື້ນະ ກໍຍາກເນາະ. ຄິດແລ້ວວ່າ ເມື່ອຍເລີຍ ກິນ ກິນ. ແມ່ນ ມັນແບບ ມັນຍາກ ມັນຄິດຍາກຫັ້ນເດ້ ເຮັດກິນໃຫ້ໝູ່ກິນນະ ແຕ່ລະມື້ເດ້. ເຮັດຫຍັງເດ້ ຕົວກິນນີ້ເດ້. ສະເພາະໂຕຄົນດຽວເຮົາຊື້ມາກິນແລ້ວ ແລ້ວໄປເລີຍນະ. ມັນຫ່ວງແໝ ເປັນຫ່ວງແບບ ຊິໄປໃສກັນຍາກ. ແມ່ນ ເປັນຫ່ວງໆເນາະ ເປັນແບບ ມັນກໍຄໍລະແວງຫັ້ນນະ ຈ້າງຂາດໄປເລີຍ ສະບາຍໃຈແບບນັ້ນ. ນາງກໍຈ້າງຂາດຢູ່ ນາງກໍເຮັດນະ. ເຮົາຈ້າງຂາດ ເຂົາເຈົ້າເຮັດ ເຂົາເຈົ້າບໍ່ໄດ້ເຮັດກິນຍາກ ເຂົາເຈົ້າກໍຟ້າວ ມີຕົ້ມມາມ່າກໍແລ້ວ ບາງທີ. ເຮົານີ້ຂາດອີ່ຫຼີ ບໍ່ໄດ້ໄປຊົນວຸ່ນວາຍນຳເພິ່ນ. ເຈົ້າກໍປ່ອຍໄປເນາະ. ແຕ່ກິນຍັງກິນ ຍາກເລີຍ ແຕ່ກິນກັບເຂົ້າທີ່ວ່າຄົນກິນນະ ເຮົາແບບວ່າອັນນັ້ນມັນຍາກ ເຮົາກໍມາເຮັດວຽກບາງມື້ ເຮົາຍັງແບບຢາກໄປ ທສ ນຳຊິດົນ. ບາງມື້ເຂົາມີແນວກິນ ເຂົາກໍເອົາມາໃຫ້. ແຊບຈ້າ ຜັດມະເຂືອຍາວ ມັນກໍລົດຊາດຂອງມັນ ມັນກໍພໍກິນໄດ້ ມະເຂືອມັນອອກລົດຊາດຫວານໆ. ເປັນໄງ ພໍ່ໃຫຍ່ວົງ? ແຊບ. ແຊບເບິ່ງ ອຳລາຊິໃຫ້. ແຊບ. ແຊບບໍ່ແຊບ ຕິດປາກມັນບໍ່? ບໍ່ ເດີມເຮົາຊື້ມາ ໄປວົງຖົ່ວ ຕາຍແລ້ວຖົ່ວນີ້ ແລ້ວຄືຊິຫິວເຂົ້າ ຫຍັງເຂົ້າ ເພິ່ນມານັ່ງຂາຍກິນ. ບໍ່ ຂ້ອຍສັ່ງກັບເດັກນຳອັນບ່າວລີໂອແລ້ວ. ໄອ້ເພື່ອເພິ່ນຊິມາຢູ່ 9 ໂມງເນາະ ກໍຊ່ວຍແລ້ວ ກໍເລີຍບອກເພິ່ນອັນວ່າໄປຊື້ຮ້ານອາຫານຢູ່ທາງຂຶ້ນບ້ານເຮົາ ມາຫາບ້ານເຮົາເດ້ ທາງຮ້ານເຈ້ກອງເດ້ ເຂົາຂາຍທຸກຢ່າງ. ແມ່ເພິ່ນຫິວອັນເດ້ ຮ້ານກ໋ວຍຕຽວໃໝ່ນະເຮີ້ຍ. ອໍ ເຂົາ ຂາຍ ແມ່ນໆ ໃຫ້ ແຊບບໍ່? ແລ້ວກໍເຄີຍ ດຽວຖືເຂົ້າມາ ເພິ່ນຍັງມານັ່ງຖ້າໝູ່ຢູ່. ບໍ່ ລາວນະ ຄັນນັ່ງຢູ່ເຂົາສັ່ນໄດ໋ ມືໃໝ່ລະສັ່ນ. ເພິ່ນກໍກິນເຂົ້າເຊົ້າ ກິນເຊົ້າ. ເຂົາກໍນິຍົມກິນເຂົ້າເຊົ້າ ເຊົ້າບໍ່ຕົງເວລາ. 8 ໂມງ. 8 ໂມງໄດ້ກິນ ເຮົານະ 8 ໂມງຍັງເຮັດຫຍັງບໍ່ແລ້ວ. ເຂົ້າເຊົ້າຊະນີ້ ເຂົ້າເຊົ້າຊະ. ຕື່ນມາຈັກເຮັດອີ່ຫຍັງໃນເຮືອນນະ. ໂອ້ຍ ເມືອບ້ານ 6 7 ໂມງກິນເຂົ້າເຊົ້າແລ້ວເດີ ເພິ່ນແຕ່ລະກໍລືມ ຊັ້ນນະ. ຄັນເມືອບ້ານອັນນີ້ນະ 7 ໂມງນີ້ຕ້ອງ ເຮີ້ຍ ຍາມເຮັດວຽກບໍ່ແຮງບໍ່ຮອດ ເຮັດວຽກກໍລືມເອົາກິນເຂົ້າໃຫ້ເປັນຄືເຕັງຢູ່ບໍ່? ບໍ່ກິນເລີຍກູ ຫິວ ຫິວແບບບ້າ ແລ້ວ. 10 ໂມງ 11 ໂມງນີ້ເລີ່ມສັ່ນແລ້ວນະ. ຕອນເຊົ້ານະ ໃຄມີຊື້ເຂົ້າໜົມປັງນົມມາກິນໄວ້ກ່ອນ ຢ້ານ. ມາເຮັດວຽກເພີນໆ ເລື່ອງເຮົາກິນເຂົ້າ. ບິດຜັກບຸ້ງ ແຊບ ກິນແຕ່ຜັກບຸ້ງມັນຊິເລີ່ມແກ່ໄດ້ນີ້ນະ. ນົກໄປຂາຍ ໂອ້ຍ ປາດ ຂາຍແຕ່ກ໋ວຍຕຽວນະເຮີ້ຍ. ພໍຢູ່ບໍ່? ກິນແລ້ວກໍໄດ້ ດຽວຕົກຫາ. ໂອ້ຍ ບໍລິການດີ. ເຈົ້າອອກມາຍາກໄປຊື້ແລ້ວຫວາ? ບໍລິການດີ ປະທັບໃຈ. ໝູ່ຄູມາຈັນ ໝູ່ຫຍັງ ລາວກໍຊິເປັນວຸ້ນໆຂອງລາວດອກ ຍ່າງກັບໄປຍ່າງກັບມາ. ເຮີ້ຍ 10 ເທື່ອແລ້ວເຮີ້ຍ ຈະຍ່າງເມືອເຮືອນນະ ບໍ່ໄດ້ຫຍັງນັ້ນ ຍ່າງໄປເອົາຂອງ ບໍ່ໄດ້ກິນພີ່ນ້ອງເອີຍ. ຍ່າງກັບໄປຍ່າງກັບມາ ຍ່າງກັບມາບອກວ່າ ແຮງກູລືມອີກແລ້ວ ຍ່າງກັບໄປອີກ. ນັ້ນແຫຼະ ມັນເປັນວັນວຸ້ນໆຂອງນາງ. ແຮງ ມື້ໃດ ໝູ່ມາເລີຍນັ້ນ ຈັກມັນຊິໄປເອົາຫຍັງ ມັນມາເອົາຫຍັງມາແຕ່ໂຕ. ບໍ່ໄດ້ ຄັນນັ່ງຢູ່ ຄັນຢູ່ຜູ້ດຽວນັ້ນ ນີ້ກໍລືມໄປແລ້ວ ຫວ່າງໃດເຕັງວ່າຊິເມືອເອົາ ຢູ່ຜູ້ດຽວບັດເຫງົາ ວ່າຊິເມືອເອົາອັນໝໍ້ໜຶ້ງກັບຫວດ ໝໍ້ໜຶ້ງໝາກອຶ ມັນບໍ່ໄດ້ ເຫັນໝາກອຶມາຢູ່ ຊິໜຶ້ງກິນຢາກ ຢາກກິນເດ້ ກິນຢາກ ບໍ່ໄດ້ກິນໂດດເດ້ໜຶ້ງ. ນາງປູກໝາກອຶເປັນໆ ແຕ່ນາງປູກໝາກອຶບໍ່ເປັນ ແຕ່ງອື່ນປູກໝາກອຶ ແຕ່ປູກບໍ່ຄ່ອຍເປັນ. ຊິໄດ້ກິນກໍຍ້ອນຜູ້ນີ້ແຫຼະພີ່ນ້ອງ. ແຕ່ກີ້ບໍ່ໄດ້ຄິດດອກວ່າຊິປູກຫຍັງຫັ້ນນະ ມີແຕ່ວ່າຢາກເຮັດອັນໃດໄດ້ໃຫ້ມັນສະເໝີນະ ບໍ່ຢາກໃຫ້ມັນໂນນເອົາເອງ. ໝາກກອງຫຼອດ ບ່ອນຈູດບໍ່? ບໍ່ເອີ ໝາກມັນເຕັມຢູ່ນະ ໝາກອຶ ເຈົ້າກໍປູກໝາກອຶໄດ້ຊ່ຳຊິງາມ ຍັງກໍມັນຍັງຂຶ້ນຢູ່ດີເຮີ້ຍ ໄດ້ກິນໝາກ ກໍໄດ້ກິນເຮີ້ຍ ອັນນີ້ໃສ່ກໍໄດ້ກິນ ກິນຍອດ ກິນໃບ ກິນຍອດ ກິນດອກ ແລ້ວໝາກມັນເຕັມຢູ່ນະ ໝາກຍອດຍັງໝາກ ປູກຕິດອີ່ຫຼີເນາະ ໝາກເຕັມຢູ່ ແຕ່ຖ້າປູກໝາກອຶບໍ່ຄ່ອຍຕິດ ແຕ່ອື່ນມັນຕິດ ເພິ່ນໝາກອຶກໍບໍ່ເປັນ ປູກປີກ່ອນກໍບໍ່ໄດ້ ຖ້າເບິ່ງໝາກກ້ວຍ ປູກໝາກອຶບໍ່ຕິດເຕັມນະ. ເຮົານະ ຜັກບົວເລີຍນີ້ບໍ່ໄດ້. ໂອ້ຍ ຄືກັນ ນີ້ ປູກນຳບໍ່ໄດ້ຂຶ້ນ ຈັ່ງໃດກໍບໍ່ຂຶ້ນ ຈັ່ງເມື່ອເບິ່ງສັງເກດຫຼາຍເທື່ອແລ້ວ ປູກຕົ້ນດີໆ ໃສ່ຝຸ່ນໃສ່ຝຸ່ນໃຫ້ໃສ່ຊ່ຳໃດ ເຕັມນະໝາກອຶ ບໍ່ໄດ້ກິນເລີຍ ໄດ້ປູກແຕ່ລະປີນະ ແຕ່ເຊົ້າປູກ ໄດ້ປູກປີກ່ອນຍາມແລ້ງນະ ບັກຫຼາຍໆເຫງົາ ກໍບໍ່ໄດ້ກິນຈັກໝາກ ເນົ່າ. ໄດ້ຢູ່ ບໍ່ໄດ້ໝາກອຶເຮົານະ ໄລ່ປູກໝາກອຶເປັນ ແລ້ວກໍກອງຫຼອດໆເປັນນັ້ນນະ ອັນນັ້ນປູກໝາກອຶບໍ່ເປັນນະ. ຂໍ້ມູນຊາ ງານໄປຫຍັງວະ ໄອ້ມັນແກ້ໄຂໄດ້ ເຮົາກອງມັນແກ້ໄຂໄດ້. ຫວ່ານເຂົ້າມື້ດຽວ ມື້ອື່ນ ມັນຈະເຮົາ ມັນມີເງິນເຮົາກອກຂໍ້ມູນ. ມີກັບຜັກແກດເດ້ພີ່ນ້ອງ ຈຳເປັນຕ້ອງມີເງິນໝາຍເລກໂທລະສັບຂອງກຸ່ມໃຫ້ມີເງິນ ແບບວ່າ ເຮົາເຮັດ ຈາກສົງຄາມຢູເຄຣນ ເຮົາຈະມີການສ້າງລາຍໄດ້ຈາກເນື້ອຫາ ເຂົາຈະແກງໃໝ່ບໍ່? ສະແຫວງຫາຄົນໄມ່ສົນໃຈ ຫຼືວ່າ ທາງມັນຄື ເອົາແກງໜໍ່ໄມ້ ແກງໃສ່ຜັກຂະແຍງເນາະ ຂະໝົກຂະໜົມນີ້ໄດ້ຫຍັງ? ຂະໜົມ ໃສ່ເຮັດຂະໜົມ ໃສ່ແວ່ນ ກິນຫຼາຍເທື່ອແລ້ວ ແຕ່ມັນໃຫ້ຢືນຢັນເບີ ໜໍ່ໄມ້ໃນເຮືອນກໍໄປໝົກ ເຂົາເຈົ້າຍັງກໍຢືນຢັນເບີນີ້ບໍ່? ເອີ ເຫັນໜໍ່ໄມ້ເທີມັນອອກຄືອອກດີເດ້ເຮີ້ຍ. ເອົ້າ ທຳໝູຫົດນ້ຳ ຂອງຊັ້ນຫ່ຽວຕັດໄປລະສອງໜໍ່ ລະສອງໜໍ່ ໝູລະເປັງນ້ຳໃສ່ ແລ້ວກໍກ່ຽວກຸ້ງນີ້ແຫຼະ ຂອງພໍ່ເຊື່ອເລີຍ ກໍຢູ່ລຸ່ມນະ ມັນຍັງແຫ້ງເນາະ ຍັງແຫ້ງຢູ່ ເອົາມາຕົ້ມຫຼາຍເທື່ອແລ້ວແຫຼະ ກໍຈະພາ ອັນນີ້ລາວເອົາມາຕົ້ມສອງ ເອົາມາສອງສາມເທື່ອແລ້ວ ລົງໄປສັບເອົານະ ຄັນແມ່ນອັນ ຂົ້ວໄດ້ນະ ຄັນແມ່ນຂົ້ວໄດ້ນະ ຄັນແມ່ນວ່ານ້ຳເຖິງນະ ໜ້າລະດູໜໍ່ໄມ້ນະ ໂອ້ຍ ກິນຈົນບໍ່ຫວາດບໍ່ໄຫວໄດ້ສອງກໍນະ ອອກຫຼາຍແຮງ ຍາມນີ້ເນາະ ຍາມ ມີແຕ່ໜໍ່ໃຫຍ່ໆຄືກັນ ຊ່ວງຍາມກ່ຽວເຂົ້າຍັງອອກຢູ່ເນາະ ມີແຕ່ໜໍ່ໃຫຍ່ໆ ແລ້ວເອງຈັງຫວະໃຫ້ໂຕເຮັດສວນທາງຫຼັງ ຖ້າມັນຊຸ່ມຕະຫຼອດມັນກໍອອກເນາະ. ກ້ວຍ ປູກອັນ ກໍໄຜ່ ໂອ້ ກໍໄຜ່ລະທາງລະ ໃບມັນກຳລັງຕາຍ. ອັນນັ້ນມັນຂ້າງລ່າງນັ້ນ ມັນສຸ່ມຕະຫຼອດນີ້ ທ້ອງຄືເພິ່ນ ລົງກ້ວຍ ລົງກ້ວຍ. ໄປກ້ວຍເຈົ້າພວກນີ້ກໍແພ້ລົງເນາະ. ລົງມາສາຍ ລົງມາແບບປາຍານີນອນຜູ້ດຽວ. ແມ່ນເນາະ ຄືວ່າລູກກໍບໍ່ທັນມີຄອບຄົວເດ້. ນັ້ນແຫຼະ ກໍເລີຍເຮັດຮົ້ວເຮັດສວນ. ມີເຮັດອີກບໍ່? ແລ້ວເຂົ້າ ແຕ່ວ່າອອກໄປ ຕອນນີ້ເຮັດ ພໍໄດ້ມີຂາຍເນາະ. ຂາຍຈ້າ ອັນນີ້ນະ ເປັນຈິງເປັນຈັງເລີຍແຫຼະ. ມາໄດ້ສອງທາງເລີຍ ອາໄສສອງທາງກໍດີຄືກັນ. ຄືບໍ່ໃຫ້ ຕາມໄປເຫັນຫ້ວຍຊວນໃນເມືອງບໍ່ເມື່ອຍ ແຕ່ວ່າພໍເຫັນ ມັນເຫັນຜົນງານແລ້ວກໍມີຄວາມສຸກ. ໂອ້ຍ ຄືຊານີ້ແຫຼະປູກນັ້ນ ໂອ້ຍ ງາມ ງາມ ງາມ. ສຳລັບຄົນມັກປູກເຫັນຜົນແລ້ວກໍດີໃຈ. ຕັດເປັນຊຸມເຮົາຕັດຂາຍດອກ ຄວາມໝາຍຄືມັນ ພໍເຮົາຍັນເບີໂທແລ້ວ ມັນເດ້ງມາບອກເຮົາວ່າ ໝາກເກືອຢູ່ໃນສວນ ແລ້ວກໍເກັບເທື່ອລະກະຕ່າກະຕ່າ ຍັງບໍ່ໄດ້ມີຜູ້ໃດກິນໃນເຮືອນ. ຂາຍເຮີ້ຍ ຂ້ອຍຂາຍ ມັນບໍ່ໄດ້ຂາຍຄືຊຸມເຈົ້າ. ຂາຍມັນກໍ ນີ້ກໍເປັນຫຼາຍໆໄດ໋ ໃນສວນນະ. ຮະ? ເຈົ້າມີບໍ່ເດ? ນີ້ເຮົາຫວ່າງກີ້ເຮົາວ່າຊິເອົາລົງໄປໃຫ້ແມ່ເຮົາ ເຮົາເກັບກະຕ່າໜ້ອຍໜຶ່ງ. ເຮົາລະໂທມາສັ່ງ ເຮົາພັດວ່າລືມ ບັດຄືມບໍ່ໂທມາສັ່ງ ຄືມໂທມາ ແພັກຢ່າງດີ ເອົາໃສ່ກະຖົງ ບັດລົງເມືອພັດໄປຈັບເອົາຢ່າງອື່ນ ບັດໝາກເຂືອພັດລືມ. ມີແຕ່ວ່າ ບັນນາບວກ ບັນນາຄຳນີ້ ນີ້ກໍເປັນຫຼາຍໆໃນສວນມື້ເຊົ້າ ເອກລົງນະ 10 ນາທີເທົ່ານັ້ນເຮີ້ຍ. ໝາກເຂືອ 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 ມີລູກຄ້າ ບໍ່ ເຮົາຄືເຮົາໂພສຂາຍຕັ້ງແຕ່ແລກກໍບໍ່ຍາກເທົ່າໃດ. ອັນນີ້ເຈົ້າກໍຖ່າຍຮູບໝາກເຂືອຍາວ ມີຊິເອົາມາລາດ ມີໝາກເຂືອ ເປັນໝາກເຂືອຍາວນະ. ແຖວບ້ານເຮົາສ່ວນມາກໃນຕະຫຼາດເຂົາກໍຍັງບໍ່ຄ່ອຍປູກຂາຍ ຍັງບໍ່ເຫັນ ຄືມາເຫັນໜ່ວຍ ເຮົາບໍ່ມັກໝາກເຂືອນີ້ ໝາກເຂືອນ້ອຍອັນນີ້ນະ. ເອີ ໝາກເຂືອ ໄອ້ອອນໃໝ່ ໂອ້ຍ ເຈົ້າປູກໝາກເຂືອຍາວລາວອ່ະ. ເຂົາກໍສົງໄສແລ້ວວ່າຈະປູກເຮັດຫຍັງ. ເອີ ສົງໄສ ຜົວກໍບໍ່ມີ ມັນຊິກິນກາງເວັນ ຫຼືຊິກິນກາງຄືນນັ້ນເດ້. ກາງຄືນພັດເດັດປອກຍັດເຂົ້າຖົງສົ່ງຍ່າງເຂົ້າຫ້ອງ. ເອົາໄປເຮັດແນວໃດ ກໍຖາມດູ ເອົາໄປນັ່ງ ເອົາໄປເຮັດແນວໃດຊະ? ໄປນັ່ງ ກໍນອນກອດເອີຍ ນອນກອດກໍມີແຮງ. ເອົາແຕ່ກອດ ຄືມາຢືນຢັນເບີໂທ. ເອີ ເອີ ອີຫຍັງລະບັດ ບໍ່ໄດ້ບອກເຈົ້າ ບໍ່ໄດ້ບອກ ຜູ້ກອກໃຫ້ຫັ້ນນະ ເຂົາກໍ ມັນບໍ່ໃຫ້ຢືນຢັນເບີໂທ. ນັ້ນແຫຼະ ກູບໍ່ເຂົ້າໃຈ ກູເມື່ອຍຈະເຮັດ ກູຈະບໍ່ເຮັດໃຫ້. ເຮົາໄປຍັງກອກ ປ່ຽນເບີກໍຄືເກົ່າ ບໍ່ໄດ້. ແມ່ນ ເປັນຫຍັງ? ແລ້ວເຮັດຈັ່ງໃດບັດ? ແລ້ວບັດກູບໍ່ເຂົ້າໃຈວ່າ ມຶງໄດ້ໄປຂຶ້ນທະບຽນຫຍັງບໍ່ ເບີໂທນີ້? ມັນກໍຂຶ້ນຄືກັນ ແຕ່ມັນບໍ່ໄດ້. ກໍເບີໂທເຮັດຫຍັງນີ້? ບໍ່ໄດ້ ບໍ່ໄດ້ແລ້ວ ມັນບັດແຈ້ງເຕືອນວ່າ ມີຄົນພະຍາຍາມເຂົ້າລະບົບເຮົາ ມັນບອກເປັນຄຸນຫຼືໄມ່ ມັນ ລອງມາຖາມ ຂາດຄວາມປອດ ລະບົບຄວາມປອດໄພແຈ້ງ. ມີແຕ່ເອີສີລາວໄປເຮັດ ຂອງຊຸຂ້ອຍມີແຕ່ເອີສີເຮັດ. ບໍ່ ມັນກະປີນີ້ມັນກະ ປ່ຽນລະບົບ. ເອີ ມັນປ່ຽນໃໝ່ເນາະ ລະບົບມັນປ່ຽນໃໝ່ ແຕ່ລະປີມັນປ່ຽນໃໝ່ໄປເລື້ອຍໆໄດ້. ແມ່ນ ກໍຕ້ອງເຮັດ ຖ້າຄົນເຮັດເປັນເຮັດ. ເບົາສຸກ ຄັນຊັ້ນ ຖາມ ອັດຕີ ເອັດຕີ ບໍ່ເຄີຍ ເຮົາບໍ່ເຄີຍເຮັດ. ອັດຕີ ວ່າຕັດຊື່ຊ່ອງເຮັດຢູທູບໃໝ່ໆນະ ມັນຫຼາຍຄົນມາໃຫ້ກອກ ແລ້ວມັນຈຳໄດ້ ມັນວ່າຖິ້ມໄປໂດນແລ້ວມັນລືມ ແຕ່ວ່ານີ້ມັນຄືບໍ່ໃຫ້ຢືນຢັນເບີ. ແຕ່ກີ້ມັນບໍ່ໄດ້ຍາກ ມັນຕ້ອງມີຂັ້ນຕອນໃຫ້ເຮັດ ເນາະ ອຳມາລາ. ມັນຕ້ອງມີຂັ້ນຕອນຫຍັງ ແຕ່ກີ້ມັນບໍ່ໄດ້ຍາກປານນີ້ ດຽວນີ້ມັນຍາກ ດຽວນີ້ມັນຍາກ ລະບົບປ້ອງກັນ ລະບົບປ້ອງກັນມັນ ອັນນີ້ມັນແຈ້ງເຕືອນໃນນີ້ ຍັງບອກວ່າສົງຄາມຫຍັງຈຳບໍ່ໃຫ້ສ້າງລາຍໄດ້ຫຍັງກ່ຽວກັບ ຫຼີກລ່ຽງກັນກ່ຽວກັບສົງຄາມ ບໍ່ໃຫ້ເວົ້າເຖິງສົງຄາມ. ບໍ່ ເຮົາອາດຊິກ່ຽວກັບເບີໂທລາວ ເພາະວ່າ USA ກັບລາວເຮົາມັນບໍ່ເຂົ້າເສັງກັນ. ເອີ ອາດຈະມີສ່ວນ ເພາະວ່າ ລາວໄປນຳເຂົ້າ ອັນນີ້ນຳ ໄປຊື້ກັບເພິ່ນ ລັດຖະບານເພິ່ນຢາກແບນລາວຫັ້ນນະ. ແຕ່ລະປີມັນຊິປ່ຽນ ມັນຊິປ່ຽນໄປເລື້ອຍໆ ປ່ຽນລະບົບ. ເຫັນບໍ່ ຜິດກົດ ບໍ່ໄດ້ເລີຍ. ຫຼັງຈາກທີ່ເຄີຍຖ່າຍ ແລ້ວມື້ຕໍ່ມາປະມານອາທິດໜຶ່ງ ແລ້ວກໍໄປກອກຄືເກົ່າ ກໍບໍ່ໄດ້ອີກ. ຖ້າເບິ່ງທາງໜ້າທີ່ເບິ່ງ ຖ່າຍຜູ້ເຄີຍເຮັດກໍໄດ້. ແມ່ນ ເຮົາເຮັດເປັນ ຖ່າຍຄົວເປັດຄົວໄກ່ ແຕ່ກ່ອນນະ ຊ່ອງເຮົາກໍຖ່າຍແບບຖ່າຍໄດ້ໃດ ບັດມາດຽວນີ້ບໍ່ໄດ້. ເຮີ້ຍ ເຮົາອີກນະ ຕົ້ມແລ້ວແຫຼະ ເອົາມາ ມັນຈະກະໂຕງ ມື້ນັ້ນ ນັ່ງຊີ້ກັນຊື່ໆກັບຜິດ. ອ້າວ ກໍຜິດແລ້ວວ່າມັນເຫັນໂພດເຮີ້ຍ. ບໍ່ແມ່ນ ມື້ນັ້ນເດ້ ປີ້ງນະ ທີ່ປີ້ງ ກະບອກ ຈາກ ດີ.